တွေမြို့ပေါ်မှာ တည်ရှိရေ ရခိုင်ကျေးရွာတိက ရွာသားတိကို စစ်ကောင်စီတပ်က အတင်းအဓမ္မ နှင်ထုတ်ပြီးကေ ပြည်သူတိ စစ်ရှောင်ဘဝနှင့် ရွာကို စွန့်ခွာနေကြရရေ အချိန်မှာ နေအိမ်တိကို ရွာလုံးကျွတ်နီးပါး ဖြိုဖျက်ရောင်းချထားရေလို့ ဒေသခံတိက ပြောခဲ့ပါရေ။ ယင်းလူနေအိမ်တိစော့ စစ်တွေမြို့ စက်ရုံကျချောင်း တစ်ဖက်ကမ်းက ရွှေပြည်သာ ကျေးတောရွာမှ ကျေးတောပိုက်ဆက်က နေအိမ်တိ ဖြစ်ခဲ့တေလို့ ကျေးရွာသားတိက နရံစရာ သတင်းဌာနကို ပြောပါရေ။ မိန်းဖတိ ဘဝတစ်သက် စုဆောင်းပြီး ဆောက်လုပ်ခခဲ့တေ အိမ်စော့ စစ်ဘေးရှောင်နေရရေ အချိန် တစ်နှစ်ရှည်အတွင်းမှာ ဖြိုဖျက်ခံရစော့က ဘဝပျက်ရေပိုင် ခံစားရရေလို့ ကျေးတောရွာမှ ကျေးရွာက နာမည်မဖော်လိုရေ မမတစ်ယောက်က ပြောပါရေ။ ပထမခါတော့ကေ စစ်ကောင်စီတပ်က နေအိမ်တိကို ဖြိုဖျက်ရောင်းချနေစော်တိကို ကြားခရပြီးကေ အခုခါမှာတော့ကေ တစ်ရွာလုံး တစ်ခုလေးမကျန်ပြလို့ သူက ဆိုပါရေ။ စစ်တွေမြို့ပေါ်မှာ ရှိရေ ကျေးရွာတိက ကျေးရွာသားတိစော့ 2024 ခုနှစ် စက်တင်ဘာလ ဒုတိယပတ်မှာ စစ်ကောင်စီ အဓမ္မနှင်ထုတ်ခြင်းကို ခံရစော်ကြောင့် ရွာကို စွန့်ခွာခရပြီးကေ စစ်တွေမြို့ထဲက ဘုန်းကြီးကျောင်းတိနှင့် တခြားနေရာတိမှာ ဖြစ်သလို နေထိုင်ကြရရေလို့ ဆိုပါရေ။ စစ်ကောင်စီစော့ စစ်တွေကို အာရက္ခတပ်တော် AA က ဝင်ရောက်တိုက်ခိုက်ဖူးစော်ကို အကြောင်းပြပနာ စစ်တွေမြို့ပြင် ဘေးပတ်ပတ်လည်မှာ ရှိရေ ရခိုင်ကျေးရွာတိက ကျေးရွာသားတိကို အတင်းနှင်ထုတ်ပြီးကေ နေအိမ်တိကို တစ်အိမ်ပြီးတစ်အိမ် ဖြိုဖျက်ရောင်းချနေရေဆိုရေ သတင်းတိလည်း ကျယ်ကျယ်ပြန့်ပြန့် ထွက်ပေါ်နေပါရေ။